ເຫຼືອນາລ້ຽງສຸດທ້າຍພີ່ນ້ອງ ບາດນີ້ເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ເຫຼືອແຕ່ຊ່ຳຊິເຫັນນີ້ແຫຼະພີ່ນ້ອງເນາະ. ແລ້ວກະນາກົກກະເດົາຢູ່ເທິງພຸ້ນນະ ຕໍ່ກັບຄູ່ແຝດເນາະ ລຽງລົງມານະ ບໍ່ຫຼາຍໄຮ່ປານໃດດອກເນາະ. ແລ້ວກະເຫຼືອຊ່ຳທີ່ເຫັນແຫຼະພີ່ນ້ອງ ກະແລ້ວເນາະ. ມາຮອດເຄິ່ງທາງແລ້ວ. ວານນີ້ກະນາລຽງນີ້ແລ້ວແຫຼະ. ຜູ້ ພໍ່ນ້ອງເມຍແບກຈົກລົງເປັ່ງນ້ຳ ນ້ຳລາຍມັນແຂງ. ປີນີ້ພໍ້ແຕ່ປາຄໍ່ປາໂຕໃຫຍ່ພີ່ນ້ອງ ປາຄໍ່ຈົນຢາກສ່ຳແຂນ ບໍ່ຈັກແມ່ມັນຫຼືບໍ່ເນາະ. ແລ້ວກະປາດຸກນະສ່ຳນິ້ວມື ປາເຂັງນະສ່ຳສອງນິ້ວແລ້ວ. ພີ້ ມາພໍ້ກັບທີມງານດຳນາຄືເກົ່າພີ່ນ້ອງ ມື້ນີ້ເນາະ. ສະບາຍດີທຸກຄົນ ເປັນແນວໃດ? ຈອຍ ມີແຮງຢູ່? ເບິດແຮງແລ້ວ. ມື້ນີ້ມື້ທີຫ້າພີ່ນ້ອງ ມື້ນີ້ເປັນມື້ທີຫ້າເນາະ ຂອງການດຳນາ. ອົດເອົາອີກສີ່ມື້ຈອຍ ກະແລ້ວ ໄດ້ເມືອບ້ານເຈົ້າລະ. ອີກສີ່ມື້ ບໍ່ເກີນສີ່ມື້ດອກພີ່ນ້ອງເນາະ. ຄັນຝົນຕົກມາກະຊິໄດ້ໄປດຳນາທົ່ງພຸ້ນລະ ຄັນຝົນບໍ່ຕົກກະຄືຊິດຳນີ້ແລ້ວກະພະຢຸດ. ບ່າວແຫຼ້ໄປໂລກາແຫຼະ. ລາວມາດຳນາມື້ໜຶ່ງດຽວພີ່ນ້ອງ ເມື່ອວານລາວໄປໂລກາແລ້ວບັດ. ຊາວແຫ້ງມື້ວານນີ້ຫຼົກຜູ້ດຽວໄດ້ 100 ມັດລາວວ່າ ໄປຊ່ວງຄ່ຳ ລາວເຫງົາ ລາວບໍ່ມີຄູ່ແຂ່ງ ແລ້ວລາວໄດ້ໜ້ອຍລາວ. ບ່າວແຫຼ້ກະເລີຍໄປໂລກາເປັນໝູ່ລາວພີ່ນ້ອງ. ນາເຮົາກະແຖວຮ່ອງນ້ຳກະເຫຼືອລຽງດຽວນີ້ແຫຼະ ກາຍນັ້ນກະເປັນນາຍາວເບິດເນາະ. ມື້ນີ້ແຮ່ງນາຍາວເດ້ຈອຍ ຊິເບິດແຮງບໍ່ໄດ້ໃດ໋. ມື້ນີ້ນາຍາວແຮງໃດ໋. ພຸ້ນ ທາບຸນກັບນ້ອງເມຍ. ມື້ນີ້ນ້ອງເມຍລົງມາແຕ່ເຊົ້າແທ້ວະ. ເອີນະ ໂອ້ຍ ບາດນີ້ຊິໄດ້ດຳນາຍາວແລ້ວພີ່ນ້ອງເອີຍ. ມື້ນີ້ຄືຊິແດດແຮງພີ່ນ້ອງ ມາແຕ່ເຊົ້າ. ມື້ນີ້ຕາເວັນຂຶ້ນແຕ່ເຊົ້າເລີຍ ແດດໂພດໂພ. ວານນີ້ກະໄຄແດ່ໄຖໄວ້ແຫຼະພີ່ນ້ອງ ໄຮ່ຍາວ ໄຮ່ຍາວສີ່ໄຮ່ນະ ຄັນແລ້ວບໍ່ທັນຄົນດຳເດ້ ຄົນດຳຫຼາຍ. ເລີ່ມລອຍລໍເຂົ້ານຳມື້ແລ້ວພີ່ນ້ອງ. ເຮົາດຳນາມານີ້ທິດປາຍແລ້ວເດ້ ລວມທັງໄປຊ່ອຍເຂົາເຈົ້າ. ກ້າຫົວຍິງບໍ່? ຫົວຍິງມັນເຫິງນະ ເຮົາດຳບໍ່ທັນ. ມັນຫຼາຍມື້ແລ້ວ ກ້າແຊ່ນ້ຳຫຼາຍມື້ແລ້ວ ຮາກມັນຂຶ້ນ ຫົວມັນຍ່ອງ ຮາກມັນຍາວ. ໂອ້ ເຖົ້າເລາະເປັ່ງນ້ຳຄະນາ. ໄຄດອກພີ່ນ້ອງນີ້ ລົງໄປນີ້ກະບໍ່ກີ່ໄຮ່ເນາະ. ມື້ນີ້ກະໜ້າໄປຕໍ່ນາຍາວພຸ້ນແຫຼະເນາະ ຊິໄປເລີ່ມລົງມາແຕ່ນາຍາວ. ຊິມອນພອນໄຊແລ້ວແລ້ວແຫຼະພີ່ນ້ອງ ເຫຼືອແຕ່ຕະກ້າ ຕ້ອງໃຊ້ດຳຕະກ້າມື້ນີ້ເນາະ. ພຸ້ນ ແມ່ເຖົ້າລີລາວກໍຊິແລ້ວແລ້ວ ລາວໄດ້ມາເຄິ່ງທາງ ເຫຼືອອີກໜ້ອຍດຽວໜຶ່ງພີ່ນ້ອງ. ກູຟັງແລ້ວ ບັດນີ້ກູຟັງເພງແລ້ວ ກໍເປັນເດັກນ້ອຍ ເພງຫຍັງຈອຍ? ເພງດັງຕິກຕັອກແມ່ນໃດ? ກິນເຂົ້າແຊບຢູ່ບໍ່ມື້ຄືນນີ້ຈອຍ? ມື້ຄືນນີ້ບໍ່ອອກມານາພີ່ນ້ອງ ມາພໍດີເຂົາເຈົ້າກິນເຂົ້າ ກິນເຂົ້າເດິກໃຜກັນແຕ່ລະມື້. ເງິນ ອອກມາດຳນາບໍ່? ຮະ? ມາດຳນາບໍ່? ນາງມີເງິນອອກມານຳຄູ່ມື້ພີ່ນ້ອງ. ໂອ້ ເດ້ຄົນງານອີກຫ້າຄົນເລີຍພີ່ນ້ອງ ເຈົ້າກໍດຳນາຕິດກັນນີ້ແລ້ວ ນີ້ນະ ເຂົາເຈົ້າກໍດຳນາຕິດກັນນີ້ແລ້ວເນາະ. ນາເຂົາເຈົ້າຢູ່ຝັ່ງນັ້ນນະບໍ່ມີນ້ຳ ເຂົາເຈົ້າເລີຍມາດຳຝັ່ງນີ້ກ່ອນ ກໍເລີຍວ່າຢູ່ໃກ້ກັນ ນາຕິດກັນ. ມື້ນີ້ຊິມີຜູ້ໃດມາແດ່ພີ່ນ້ອງ ລໍຕິດຕາມເບິ່ງເນາະ. ວານນີ້ກໍແມ່ທຳມາມາແຕ່ເຊົ້າ ມື້ນີ້ຍັງບໍ່ເຫັນຜູ້ໃດມາພີ່ນ້ອງ ໃສ່ເຂົາເຈົ້າຍາກວຽກ. ວານນີ້ມ່ວນຢູ່ພີ່ນ້ອງ ດຳຫຼາຍຄົນ ເຈ້ສີ ບ່າວເອື້ອ ບ່າວລີໂອ ເຈ້ຈຽບ ພີ່ນ້ອງ ມາກັນເກືອບຄົບທີມເພິ່ນ. ພຸ້ນ ຍາຍມາ ມາແລ້ວ ຂີ່ລົດຖີບໄຟຟ້າເດັ່ງໆ ເດັ່ງໆ ລົງມາແລ້ວພີ່ນ້ອງ ຫາກະເວົ້າ. ຄັນດຳຫຼາຍຄົນມັນກະມ່ວນຢູ່ພີ່ນ້ອງ ບໍ່ຄ່ອຍເມື່ອຍດອກ ພໍໄດ້ເວົ້າກັນນຳ ເວົ້ານົວຫົວມ່ວນກັນໄປເນາະ. ເຮີ້ຍ ມາດູແບກດຳນາແຖວກວ່າໆ ມານະ ໜຶ່ງບໍ່ຕ້ອງຕະຂອກ ມັນກໍຕ້ອງໜຶ່ງຕະຂອກ ເດືອດຮ້ອນລົງທາງກາງ. ກິນເຫຼົ້າຂາວເນາະອ້າຍ ບໍ່ອີນາງເອີຍ. ບໍ່ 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 ຊວນຜູ້ສາວກິນເຫຼົ້າຂາວ ໃຜຊິຢາກກິນນຳ ນະນົກ. ມື້ແລງກໍໄປນັ່ງຢູ່ກະທ່ອມນະ ມື້ແລງແຫຼະ ກໍຊິອອກມານອນຢູ່ກະທ່ອມເດຍ ກູເບິ່ງ ດຽວກູຊິໃຫ້ ກູຊິນອນຫ້ອງແອອອກກຳລັງ. ຈັກໜ້ອຍຜູ້ບ່າວກໍມາແລ້ວນີ້. ແລ້ວມັນຢາກກິນເລືອດ. ບ່າວຊິມອນພອນໄຊເດ້ນົກເອີຍ ບ່າວຊິມອນພອນໄຊ ໜ້າຂ້າງໆ ລຸ້ນດຽວກັນ. ພອນໄຊຈັກປີ? 14 ເດ້ເນາະ. ພອນໄຊແລ້ວມື້ນີ້ມັ້ງ ດຳຕະກ້າ. ປີນີ້ຄັນຝົນບໍ່ຕົກກໍຊິໄດ້ມາສົ່ງຄົນງານພີ່ນ້ອງ. ຄັນຝົນຕົກກໍບໍ່ໄດ້ເມືອ ຍ່າງເມືອ ບໍ່ອົດ ຍ່າງເມືອບໍ່ ຄັນຝົນຕົກ. ຖ້າຝົນບໍ່ຕົກແລ້ວເຮົາມາສົ່ງບໍ່? ບໍ່ອົດ. ຍ່າງເມືອກໍຫຼາຍເຕີບ. ໄກຢູ່ບໍ່? ເອີ ຍ່າງມາແຕ່ພີ້ກໍໄວ. ນັ່ງລົດຮອດຢູ່ບໍ່ 2 ຊົ່ວໂມງ? ມັນເມືອງ. ເຂົ້າໃຈ ມັນມື້ວ່າເພິ່ນຊິຮອດ ວ່າຈະ 5 ໂມງ. ພຸ້ນ ຂີ່ສະເຫຼັງມາແລ້ວ. ເຂົ້ານີ້ ເຂົ້ານີ້. ນີ້ແຫຼະພີ່ນ້ອງ ສູ້ຕໍ່ເນາະ ມື້ນີ້ເປັນມື້ທີຫ້າ. ບຸກໃກ້ຊິແລ້ວແລ້ວເດ້ ອີກສີ່ມື້ເທົ່ານັ້ນ ອົດໃຈລໍອີກນິດ. ຈັ່ງໃດກໍຢ່າຟ້າວເບື່ອກັນເດີພີ່ນ້ອງເນາະ ເປັນກຳລັງໃຈໃຫ້ກັນສາກ່ອນ. ຊ່ວງນີ້ກໍຊິມີແຕ່ດຳນານີ້ແຫຼະ ບໍ່ເກີນສີ່ມື້ດອກເນາະ ຄາດວ່າໜ້າຊິແລ້ວເບິດ. ດຽວກໍຊິເຫັນອັນບັນຍາກາດທົ່ງໄຮ່ທົ່ງນາສີຂຽວແລ້ວພີ່ນ້ອງເນາະ. ຕໍ່ໄປກໍຊິມີແຕ່ທົ່ງນາສີທອງ ແລະກໍທົ່ງນາສີຂຽວຂອງເຮົາ. ຖ້າດຳນາແລ້ວນີ້ກໍໃສ່ເບັດປາພີ່ນ້ອງເນາະ ຫຼືວ່າເອີ້ນວ່າຄິດເບັດ ຊິດເບັດນັ້ນລະພີ່ນ້ອງເນາະ. ປາເຂັງສ່ຳ 2 ນິ້ວ ຊິ 3 ນິ້ວ ພໍຊິດແລ້ວເດ້ປາເຂັງເນາະ. ຄັນຝົນຕົກມາຊ້ຳໃຫ້ນີ້ ປາເຂັງນີ້ບໍ່ຕາຍເດ້. ປາດຸກກໍສ່ຳນິ້ວມືແລ້ວ ປີນີ້ຄືຊິປາຫຼາຍຢູ່ພີ່ນ້ອງ ມີແຕ່ໂຕໃຫຍ່ໆ ປາຄໍ່ກໍຢາກສ່ຳແຂນແລ້ວ. ສົງໄສແມ່ລ້ຽງລູກເນາະ ແມ່ເຖົ້າຂ້ອຍລົງມາແລ້ວ. ໂອ້ຍ ບໍ່ວ່າໃສ່ລອງມາດຳນາ. ໂອ້ຍ ຕາເວັນຂຶ້ນໄວສຸດໆ ນອນກໍບໍ່ອີ່ມ. ອົດ ອົດ ຈອຍ. ໂອ້ຍ ກໍບໍ່ປຸກ ຕື່ນແຕ່ລະມື້ບໍ່ເຄີຍປຸກຈັກເທື່ອ. ບໍ່ ເຈົ້າຄືບໍ່ປຸກ? ເຈົ້າຄືບໍ່ເຂົ້າໄປປຸກລາວແດ່ ບໍ່ຈອຍ? ລາວນອນບໍ່ຮູ້ເມື່ອເລີຍ ແຕ່ລະມື້ນະ. ນອນຖ່າຍກໍຕື່ນຊ່ວຍກໍບໍ່ເຂົ້າໄປປຸກ. ຖ້າຜູ້ບ່າວເຂົາໄປປຸກກໍບໍ່ໄປປຸກ. ໂອ້ຍເນາະ ເມື່ອຍນຳບ່າວຈອຍ. ຖືໄມ້ ຢ່າງໜ້ອຍກໍຖືໄມ້ໜ້າສາມເຂົ້າໄປພ້ອມກໍໄດ້. ເອີ ຊິລຸກຫຼືລຸກໄດ້ບໍ່? ຢ້ານກໍໄດ້. ຄັນຂ້ອຍຊິເອົາໄມ້ ບໍ່ແມ່ນໄມ້ ໄມ້ໜ້າສາມນະ ໄມ້ໜ້າສີ່ພຸ້ນແຫຼະ. ຢ້ານມັນບໍ່ຕາຍ. ຖ້າມັນຕາຍເລີຍ ມັນ ຄັນໄມ້ໜ້າສາມມັນບໍ່ຕາຍເດ້. ໄມ້ໜ້າສາມພັດ ອັນ ພໍແຕ່ກິນເຂົ້າຕົ້ມເນາະ ໄມ້ໜ້າສີ່ເສັດຂອງນ້ອງ. ເດີນທຳອະໄລໄມ່ໄດ້. ໂອ້ຍ ຝົນຮູ້ຈັກຄວາມຂະໜາດ ຈ້ອຍເອີຍ ມັນຖ້າຕົກກັນຫັ້ນແຫຼະ. ໂອ້ຍ ເບື່ອເນາະ ຄິດວ່າຊິໄດ້ດຳ ວ່າຊິແຮງ ຝົນຕົກດິນກໍບໍ່ຕົກ. ແລ້ວເວົ້າປານເຄີຍນີ້ ມາໜ້ອຍດຽວມັນເບິດເລີຍ. ຄືມື້ວານນີ້ນະ ຕອນຫົວຄ່ຳຄິດວ່າຊິຕົກ ຕົກ ຕົກ ຕົກ. ນາເຮົານະ ຍາມດຳກໍຝົນບໍ່ຕົກ ຍາມກ່ຽວພຸ້ນຝົນຕົກຫ່ຳ. ນາເຮົານະມັນຢາກເປັນອັນນັ້ນ. ເຫຼືອອີກໂຄ້ງສຸດທ້າຍຂອງການດຳນາແລ້ວພີ່ນ້ອງ. ມີແຕ່ໄຮ່ຍາວໆມາລາກທ້າຍບາດນີ້. ເປັນຫຍັງອົດ? ຮະ? ເປັນຫຍັງ? ໂອ້ຍ ຕ້ອງເອົາໂຕອັນໄຮ່ຍາວໄປລາກທ້າຍ ປັກລົງເບິດແຮງຖືກຕ້ອງ. ມັນແລ້ວ ເພິ່ນໃຫ້ມັນແລ້ວໄວ ເພິ່ນເອົາໄຮ່ຍາວລາກທ້າຍ ມັນກໍບໍ່ແລ້ວຈັກເທື່ອແລ້ວ. ໂອ້ຍ ເຂົາເອີ້ນວ່າພະເອກຕ້ອງມາທີຫຼັງ. ໂອ້ຍ ອັນນັ້ນແຫຼະ ຂອງເຂົາ ເຂົາໃຫ້ຊິຍອມໄວ ອັນພະເອກມານຳຫຼັງ. ໂອ້ຍ ມື້ນີ້ລາວກໍເກືອບແລ້ວແລ້ວ ຄັນມື້ລາວດຳມື້ນີ້ ລາວໄດ້ຄົນງານ ລາວໄດ້ຄົນນັ້ນແລ້ວ. ບໍ່ມີກະ ລາວຊິລົງ ກາ. ເອີ ຊິລົກກາກໍບໍ່ແລ້ວຄືວ່າລະ. ໄດ້ມາສອງຄົນ. ຮະ? ໄດ້ມາສອງຄົນ ເດ້ກຳລັງຍ່າງອອກມາ. ເອີ ເດ້ນັ້ນເນາະ. ຍ່າງມາຫຼືຍ່າງຄືນ? ປີນີ້ແມ່ເຖົ້າລີກັບພໍ່ເຖົ້າໄຄເຮັດນາສອງເຖົ້າພີ່ນ້ອງ ລູກເຕົ້າໜີເບິດ ໄປເຮັດງານເບິດ ລູກສາມຄົນກໍບໍ່ມີຜູ້ໃດຢູ່ນຳ ເຂົາກໍໄປຫາເງິນຫາງານ. ບໍ່ໄດ້ ມາຊ່ອຍດຳມື້ແລ້ວກໍໄປແລ້ວ. ໂອ້ຍ ດີແລ້ວເຂົາຍັງຊ່ອຍນຳ. ວ່າເຂົາໄຄຢູ່ ເຂົາໄປເຮັດງານ ເຂົາກໍຝາກເງິນມາໃຫ້ ອັນ ຈ້າງດຳນາຢູ່ເດ້ພີ່ນ້ອງ ເຂົາກໍຈ້າງ ຝາກເງິນມາໃຫ້ພໍ່ແມ່ຢູ່. ເອີ ຈຸ່ມນັ້ນແຫຼະ. ສ່ວນຫຼາຍກໍສະໄໝນີ້ກໍມີແຕ່ສອງເຖົ້າແຫຼະພີ່ນ້ອງ ເຮັດນາ ພໍໄດ້ລູກໄດ້ເຕົ້າ ແລ້ວກໍລູກເຕົ້າເຂົາກໍໜີເບິດ ໃຜກໍໄດ້. ຢ່າໄປຕັ້ງຄວາມຫວັງໄວ້ກັບລູກນະ. ທາງທີ່ດີຢ່າໄປຕັ້ງຄວາມຫວັງໄວ້ກັບເຂົາ ຊີວິດເຂົາ ເຂົາມີຄວາມຄິດໃຫຍ່ແຫຼະ ເຂົາມີຄວາມຄິດເປັນຂອງເຈົ້າຂອງແຫຼະ ເຮົາສອງຜົວເມຍກໍຊ່ອຍກັນເອງ ແຕ່ເຂົາກໍບໍ່ໄດ້ປະດອກ ແຕ່ວ່າເຂົາກໍຈຳເປັນຕ້ອງໄດ້ໄປຫາງານຫາເງິນເຂົາເດ້. ຄັນເຖົ້າມາລູກເຕົ້າບໍ່ຢາກລ້ຽງ ຍູ້ພໍ່ແດກລົງໜອງໂສກຫັ້ນເດີລູກເອີຍ ເອົາມາລະ ມື້ໃດພໍ່ບໍ່ໄຫວນັ່ງລົດເຂັນກໍຍູ້ພໍ່ແດກລົງໄປໃນໂສກໃຫ້ມັນຕາຍຊະ ມັນຈັ່ງບໍ່ທໍລະມານບໍ ແຕ່ວ່າ ບໍ່ເອົາໄດ໋ ມື່ນຕາມາເມົາ ມາເມົາແນມເບິ່ງລູກຫຼານນີ້ ບໍ່ເອົາ ກັດລີ້ນຕາຍແລ້ວ. ບໍ່ໄດ້ມີແຕ່ເຮືອນແຕ່ຊານຢູ່ໃນເຮືອນ ເນາະພີ່ນ້ອງ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ. ນີ້ ເຮົາມາຮອດພີ້ແລ້ວ ຊິແລ້ວແລ້ວລະ. ສະບາຍດີພີ່ນ້ອງ. ມາເດີ ຜູ້ໃດຊິມາກໍມາພີ່ນ້ອງ. ມັນຊິແລ້ວແລ້ວ ເງິນມາໃຫ້ເນາະ. ເອົາ ແມ່ເຖົ້າຂ້ອຍມາບໍ່ໄດ້ກໍຝາກເງິນມາ ຊິຈ້າງບໍ. ໃຜບໍ່ມາມື້ນີ້ດ່ານຳກົ້ນໂລດແຫຼ້ວ ໄຖໃຫ້ຍາວໆ ໄຖໃຫ້ ຊື້ຢູ່ຊື້ກິນເດ້. ມື້ນີ້ຄັນໃຜບໍ່ມາລະ ຮ້າຍແຫຼະພີ່ນ້ອງເອີຍ ໄຖໃຫ້ຍາວໄວ້ ພໍ່ເຖົ້າສີວ່າ. ບັດມື້ໃຫ້ນ້ອຍ ເພາະວ່າເອົາຈົນຄາງເຫຼືອງບໍ ພໍ່ເຖົ້າ. ໄຖນຳຄາດນຳຈົນບໍ່ທັນ ດຳນຳກໍບໍ່ທັນ ໄຖນຳກໍບໍ່ທັນ. ວ້າຍ ມື້ນີ້ກໍຕັ້ງຄວາມຫວັງຄົນຫຼາຍ ໄຖຫຼາຍ. ມັນບໍ່ແຂງນະບໍ.